ଏ ବୁଆ, ଲାଇନ୍ କାଟିଲେ ଘୁମକା ଘୁମକୁ ଦେଖୁରେ ସତରେ, ଶୋଇବା ସକାଳ ପେଲା କେନ୍ତା ଯିବା? ବଲେ ଶୋଇଲେ ନି ହେଲେ ଶ୍ୱଶୁରର ପୁଅ, କାଁ କରି କହୁଛୁ ଯେ ଏତରା ଦେଇ? କବାର୍ କମ୍ ତ ଠୁସ୍ କଲୁ ନି କିଛି ନି, ଶୋଇବାର କେ ବି ନି ଦେବାର। ଆର୍ କେ ହତେ କୁଆ କିଲା କର ଦେଖମା କେ। ବାପା, ବାପା, ଉଠ ନା ଗୋ, ଓ ବାବା, ବାବା। ମୋର୍ ଭାଗ୍ୟ ଲକ୍ଷ୍ମା ବୁଆଟେ ଛୁଆଟେ ଦେଇଛେ, ଗୁଟେ ଅଧା ରାତି କହୁଛେ, ଗୁଟେ ସକାଳ ପେଲା କହୁଛେ। ଆଜି ପରେ ଆମର ପଞ୍ଚାୟତ ପରେ ଭୋଜି ଦଉଛନ୍ ଗୋ, ନବୀନ ପଟ୍ଟନାୟକ ପରେ ଭୋଜି ଦେବା ପରକୋ। ଆରେ ବୁଆ, ନବୀନ ପରେ କାଣା ଦଉଛେ ରେ? ମୁନା ଚେଟ୍ଟାର ପଇସା ହଜାରେ। ଏ ଏନ୍ତା କେ ବଲେ ଯାସି ଘରେ କହେମି ରେ। କାଲି ପରେ ଆମର ପଞ୍ଚାୟତ ମୁନାର ପଇସା ହଜାରେ ଲେଖା ଦେବା ପରେ ନବୀନ ପଟ୍ଟନାୟକ। ମୁନା ଧରିକିରି ମହୁଲ ବେଟି ଯିବାର ପତର ତୁଲି, ନେହେଲା ବେର୍ ଯିବା କଲା ଜନି କିନି। ମୁନା ଗୁଟିଆର 1000 ଟଙ୍କା ପରେ ଦେବା ପରେ ନବୀନ। ତାର ବୁଆର ଘର ଦେଲେ ଚିଆତା। ସବୁ ପଇସା ନେଇ ଯେ ଆମର ନନି ଦେବା କାହାକେ। ହେ କଥା ନି କହେବୁ ମାଝି ତୁଇ। ଓରେ ମା। ନବୀନ ପଟ୍ଟନାୟକ ପରେ ଭଗବାନ ବଇଲେ ତାର ଆଶୀର୍ବାଦ ପଡଲେ ପୁଣ୍ୟ ହେଇଯାସି। କାହିଁ ଏନ୍ତା କହୁଛୁ? ଯାହା କହ ବିଚରା ବନେ ବାଟିଲା ନ ଦେଶୀ ଚୁଲ ଚୁଲା କରି କୁରା କରି। ହଏ ବନି ତାକେ ପହଲା ମୁନା, ତାପରେ ଗିନା ଦେବା। ତାପରେ ବଇଥିବୁ ନା ତାରେ ନା ନା ନା। ହଏ ପିଲା, ତମର ଘରେ ମୁନା ଆନତେ ନା ନା ଭେଲବୋ। ଅଛେ ଯେ। ହେ ମୁନା ଗୁଟେ ଗଲେ ବି 1300 କୋଟି ଟଙ୍କା ଖର୍ଚ୍ଚ କରୁଛେ ବୁଆ। ସେଟା ଫିର ଆନ୍ଧ୍ରା ନ ବନି ବୋଲଛେ। ଆମର ଇଆଡ଼େ ଦର୍ଜି ମେସିନ୍ ବାଲି ନାନ କେ? କି ମୁନା ବନି ଜାନ? ହେନ୍ତା ସିଲେଇ ଜାନ ତ ମୁନା ରେ ବେଟା। ମୁନା ସିଲେଇ ନି ପାରନି ବୋ। ଇହାଦେ ମୁନା ପଛେ ଗିନା ଯୋଜନା କରବା। ଜାନି କି ନବୀନ ମୁନା କାଣା ଜାନି ପଲା ବୋ? ଏ ମାହାଜି, ତୁଇ ଏ କଥା ନି କହେବୁ ମତେ। ନବୀନ ନି ବଲବୁ, ନବୀନ ଭଗବାନ ବଲବୁ। କେନ୍ତା ମାସ ପୁରଲେ କି ପଇସା ପଡୁଛେ, ଭତ୍ତା ପଇସା ପାଇଲା ଲଗି। ଓରେ ମା, ଘରେ ଚାଲି ଜଣେଇ ଦଉଛି ନ। ଯଦି ଇଆଡ଼େ ଯଦି କଥା କହିଲୁ, ଦୁହିଁ ଏକେ ତାଡ଼ି ଦେମି ବିକି ଦେଇ 5 ଲାଖେ, ମୁଇଁ କେନା ହଉଛି ତୁଇ ମତେ। ନବୀନ ଭଗବାନ ବଲବୁ। ଏରେ ମା, ହେରୋ କି କିଏ ଭଗବାନ ବଲବାରେ ବୁଆ? ଆମର ପଇସା ଆମକୁ ଦଉଛି, କେଡ଼େ ପୁରାଣି କରୁଛି। ଦେଖ, ସରକାର ଦେଇଥିଲା ନୂଆ ଟିକେ, ସେଟା ବିକ୍ରି କରି ଖାଇଦେଲା ଯେ ବିକିରା। ମୁନା ହେଲେ ଦେଲେ କାଁ କରବ? ଦେଶୀ ବାଟି ଖୁଲି ଦେଇଛି ସବୁବେଲେ ଆରୁ। ମୋର ମନ ବେର୍ ବୋଲେ ପୂଜା ନବୀନ ନବୀନ ହଉଛି। ଏନ୍ତା କରି ତ ଲୋକ ଅଲସୁଆ କଲାନ। କିହେ ତୋର କମେଇ ଯାରେ ମନ ନି କରବାର ନ। ହେ ମୁନା ବି ଦେବା ଆର୍ ପଇସା ବି ଦେବା, ଦେଖୁ ତ ନି ହେଲେ। ଆନି ଦେବ ବୋଲେ କାଟି ଦେଲି, ସବୁକେ କେପେ କରି ଖେଇଦେଲା ତ। ହେ ତାର ଦିନେ କି ମୋର ଦିନେ। ବୁଆ ଗୋ, ମୁନା ଚଲେଇଲେ ଏତ୍କି ରେଶମି ହେବ କେଁ?